जुहार नुआखाई एक्सप्रेस संगे मुई अनुराधा खबर मूलकर्मा मुखिया खबर नु ठकीदेला प्रशासन लोयर इंद्र जलसेचन प्रकल्प क्षतिग्रस्त के नहीं मिलला सहायता भिटामाइट छाड़िकिना जगह नहीं पाइबार परिवार प्रतिवाद ने घेले जिलापाल अफिस अशांत काबुल ने झीर परिवार के नहींकिना मार चिंता संबलपुर मोतीजीरा अंचल सकिला बानू संगे कथा ही नहीं पार्बार परिवार लुके झी के फिर आनवा लगी सरकार को परिवार रो गुहारी संबलपुर जिला ने चासिंगे मड्डी चिंता श्रावण मासे वर्षा बदला आकाश नु बरसुचे निया जमी के हेनी पाला जलसेचन पायन नहीं पाई करी सुखी गलान धान तली केंता हेबा चास चिंता ने चासी सुवर्णपुर जिला ने फेल मारी बनीकरण वन महोत्सव ना ने खर्चा हो कोटि कोटि टंका लाख लाख टंका चारा लगा जाए नहीं बढ़वार जंगल कागज कलम की चली जुजना आर लुट हो सरकारी पैसा ग्राम्य उन्नयन विभाग पिछु गिला अभियान मिसिकिना खाईगले मुख्यमंत्री सड़क योजना पैसा रास्ता बनईकिना चार मास भी नहीं हाथ मारे उठुचे पिछु सरकार का माल दरिया में डाल नीति ने हूचे सरकारी काम चौबीस घंटा ने राज्य में 993 पॉजिटिव खोर्धा नु सबकनु ऐतका 419 कटक नु 95 आक्रांत सियाड़े फेर 65 जन का जीवन नेला कोरोना महामारी मृत्यु संख्या 7086 के बढ़ला एबे एमा पूरा खबर के नुआपड़ा जिलापाल ऑफिस खेले विस्थापित परिवार कुड़े बरस सुतारु उद्घाटित हेला लोयर इंद्र जलसेचन प्रकल्प हेले एबे भी विस्थापित कर दुख नहीं जीवार एबे भी बहुटे परिवार निज भिटामाइट हरई किना जगह नहीं पाइबार सरकार विस्थापित परिवार मानकु एबे तक तांकर पैसा भी नहीं देवार बोली जिन अभियोग आसीचे जहार लगी एबे बहुटे विस्थापित परिवार नुआपड़ा जिलापाल ऑफिस घेरव करथिले झामेला बेसी बड़बानु 15 नु बेसी विस्थापित को उठे नीचे पुलिस जिला प्रशासन विस्थापित को प्रतिश्रुति देते सब पैसा दिया जिबा हेले अगस्ट मास हो गलान के प्रशासन एवं तक टंका देवार तो दूर कथा तांकू देखा करवा के भी नहीं आसी जहाँकि विरोध करना आज 100 नु एतका विस्थापित माने जिलापाल ऑफिस घेरव करते लोर इंद्रावती जल सचेतन सबू संपत्ति बाड़ी बुढ़ी गड़ा आमर घर द्वार के जी करी ओडिशा नुआपड़ा जिला आदिवासी निजानु सबू घर द्वार के तोड़ी देला से मने आज आम गज खुड़ तले अच्छु खावा पीवार लगे आमको छुआ पिला कि किसी मिलवार नहीं घर पानी बुढ़ी गला आज कलेक्टर महोदय किसी आमको सुनले ताकर सामने जी कथबार्ता करदे ऑफिस सामना के जेते बेले आसुन बेले सबके फुंपाड़ी करी खेदी देले तां कर लो ई अवस्था रे आमे बुढ़ी जाई छौ आमे का बोली करी लोके का कथा कहे मुता लाग्या ताके आमे धरी थिनु जे हमके एतकी दूर के नी आसी पारु बोली करी आग्या ताके धरी थिनु जे ताके हमके पीटा मोरा कोले आरो जहर के से मोर भंजा के नी गोले ना आग्या बोले आमे इछन का बोली कोही पारमो आग्या हमके कलेक्टर निकल जाउ छी आग्या हमके घरे द्वारे से छुमे रखी नी दउ छी लोअर इंद्र जलसेचन प्रकल्प लगी सरकार कही भिटामाइट नहीं थे सब सरकारी सुविधा जोगे देवे किंतु एबे तक नहीं मिलला किसी सुविधा नुआपड़ा जिलापाल ऑफिस से विस्थापित परिवार मैंने आज घेराव करिछन हेले दुखर कथा एबे तक दुख नहीं जीवार कि परिवार के भिटामाइट हरईकिना किसी जगह नहीं मिलवा सरकार विस्थापित परिवार मानके पैसा देवार ने भी फेल मारिछन जहाँकि नहींकिना आज से जिलापाल ऑफिस घेराव करते झामेला बेसी बढ़वानु 15 नु बेसी विस्थापित के उठे नीचे पुलिस जिला प्रशासन विस्थापित को प्रतिश्रुति देते कि सब प्राप्य दिजा हेले अगस्ट मास हो गलान एवं तक प्रशासन टंका देवार तो दूर कथा देखवा लगे भी नहीं आसी से लगी से आज जिलापाल ऑफिस घेराव कर आए 100 नु एतका विस्थापित माने जिलापाल ऑफिस घेराव कर Thank you.
ଇ ବାବଦ ନେ ଅତକ ସୂଚନା ଲାଗି ଆମ ନୂଆପଡ଼ା ନୁ ଆମର ପ୍ରତିନିଧି ଯୁଧିଷ୍ଠିର ପଟେଲ ଆମର ସାଙ୍ଗେ ଯୋଡ଼ି ହେଇଛନ୍। ଯୁଧିଷ୍ଠିର ଜାଣିବାକେ ଚାହିଁମି ବିସ୍ଥାପିତ ମାନଙ୍କର ଦାବି କାଣ ଅଛେ, ତାଙ୍କୁ ଜିଲ୍ଲାପାଳ ଭେଟିଲେ? ଦେଖନ୍ ଅନୁରାଧା, ଏଇଟା ହଉଛେ 20 ବର୍ଷର ସମସ୍ୟା ହେ। ଯେତେବେଳେ ଲୋୟର ଇନ୍ଦ୍ର ପ୍ରକଳ୍ପ 20 ବର୍ଷ ହେଇଗଲା, ଆରମ୍ଭ ହେଲା 20 ବର୍ଷ, ଡ୍ୟାମ୍ ତ ପ୍ରକଳ୍ପ ତ ସରିଗଲା, ଏବେ ତକ ସବୁ କାମ ତ ସରିଗଲା, କିନ୍ତୁ ଏବେ ତକ ବିସ୍ଥାପିତ ମାନଙ୍କର ତାଙ୍କର ସମସ୍ୟା ଯେନ୍ ଅଛେ ଏବେ ତକ ତାଙ୍କର ପୁରା ହେଇନି ପାରିଲା। ଆପଣ ଯଦି କହିବେ ଥଇଥାନ କଥା ହଉ କିମ୍ବା ତାଙ୍କେ ପୁନର୍ବସତି କରବାର କଥା ହଉ, କିନ୍ତୁ ଏବେ ତ କୌଣସି ସରକାର କୌଣସି ତାଙ୍କର ଦାବି ପୂରଣ ହେଇନି ପାରିଲା। ଏଇଟାକେ ବିଦ୍ରୋହ କରିକରି ଆଜି ଜିଲ୍ଲାପାଳ ଅଫିସ ଘେରାଉ କରିଛନ୍ ବିସ୍ଥାପିତ ମାନେ। ଶହ ଶହ ବିସ୍ଥାପିତ ତାଙ୍କର ଦାବି ରହିଛେ ଯେ ଆମକେ ଯେନ୍ ଆମର ଯେନ୍ ହକ୍ ଅଛେ, ଆମେ ଯେନ୍ ଭିଟାମାଟି ଛାଡିକରି ଯେନ୍ ଆମେ ଯାଇଛୁ, ଆମକେ ଆମର ହକ୍ ଦେଇଛନ୍, ଆମର ଯେନ୍ ନ୍ୟାର୍ଯ୍ୟ ଦାବି ଅଛେ ସେଟା ଆମକେ ଦେଇଛନ୍। ଏବେ ଯେନ୍ ଜିଲ୍ଲା ପ୍ରଶାସନ ଗୋଟେ ଟାଲଟୁଲ ନୀତି ଅବଲମ୍ବନ କରୁଛେ, ଯେତେବେଳେ ନୂଆପଡ଼ା ଜିଲ୍ଲାକେ ମୁଖ୍ୟମନ୍ତ୍ରୀ ଆସିଥିଲେ March 10 ଦିନ ସେ ପ୍ରତିଶ୍ରୁତି ମଧ୍ୟ ଦେଇଥିଲେ ଯେ ଆମେ ଖୁବ୍ ଜଲ୍ଦି ତାଙ୍କର ସମସ୍ୟାକେ ସମାଧାନ କରିଦେମୁ ଏବଂ ଡ୍ୟାମ୍ ମଧ୍ୟ ଉଦ୍ଘାଟନ ହେଇଥିଲା। କିନ୍ତୁ ଦୁଃଖର କଥା, ଆଜିକି ଅଗଷ୍ଟ ମାସ ଆସିଗଲାନ, ଏବେ ତ କୌଣସି ପ୍ରତିଶ୍ରୁତି ପୁରା ନି ହେବାର, ଯେନ୍ଟାକେ ନେଇ କରି ବିସ୍ଥାପିତ ମାନଙ୍କର ମଧ୍ୟରେ ଗୋଟେ ଅସନ୍ତୋଷ ଦେଖା ଦେଇଥିଲା ଏବଂ ବିଭିନ୍ନ ସମୟରେ ସେମାନେ ଜିଲ୍ଲାପାଳ ଅଫିସ ମଧ୍ୟ ଦ୍ୱାରସ୍ଥ ହେଇଥିଲେ ଯେ ଆମର ଅଧିକାର ଆମକେ ଫେରେଇ ଦିଅ, ଆମକେ ଆମକେ ଆମର ଯେନ୍ ନ୍ୟାର୍ଯ୍ୟ ଦାବି ଅଛେ, ଆମର ଯେନ୍ ପାଇବାର ହକ୍ ଅଛେ ଆମକେ ଦେଇଦିଅ। କିନ୍ତୁ ଜିଲ୍ଲା ପ୍ରଶାସନ ତରଫରୁ ସେମିତି କୌଣସି ଏବେ ତ କାକି ଦୃଶ୍ୟ କାର୍ଯ୍ୟ ନେଇ କରିଛି। ଆଉ ଠିକ ଏବେ ଯେନ୍ ବର୍ଷା ଅଛେ, ବର୍ଷା ସମୟରେ ଜିଲ୍ଲା ପ୍ରଶାସନ କାଣା କରୁଛି ଯେ ବିଭିନ୍ନ ଯେନ୍ ଘର ମାନେ ବିଭିନ୍ନ ଯେନ୍ ଗାଁ ମାନେ ବିଭିନ୍ନ ବିସ୍ଥାପିତ ହଉଛନ୍, ସେ ଗାଁ ମାନକେ ଭଙ୍ଗାବାର ବ୍ୟବସ୍ଥା କରୁଛେ, ସେନୁ ସେମାନଙ୍କେ ବାହାର କରିବାର ବ୍ୟବସ୍ଥା କରୁଛେ, ସେଟାକେ ନେଇ କରି ବିସ୍ଥାପିତ ମାନେ ଉତ୍ତେଜିତ ଅଛନ୍ ଏବଂ ଆଜି ନୂଆପଡ଼ା ଜିଲ୍ଲା ପାଲ ଅଫିସ କେ ଘେରାଉ କରିଛନ୍। ଏଟାକେ ନେଇ କରି ଉତ୍ତେଜନା ହେଇଛି, ଆଉ ଉତ୍ତେଜନା ସମୟରେ ପୋଲିସ 15ରୁ ଉର୍ଦ୍ଧ ବିସ୍ଥାପିତ ପରିବାରକେ ଉଠେଇ କରି ନେଇ ଯାଇଛନ୍ ଏବେ ତକ ଯାହା ସୂଚନା ଅଛେ। ଏବଂ ଜିଲ୍ଲାପାଳ କେ ସମ୍ପର୍କରେ ଆମେ ଯୋଗାଯୋଗ କରିଥିଲେ ବି କୌଣସି ସୂଚନା ନେଇ ଦେବାର, କାହିଁ କାଯେ କି ଏଇଟା ଗୋଟେ ବଡ ସମସ୍ୟା ନୂଆପଡ଼ା ଜିଲ୍ଲାର ଯେନ୍ ମୁଖ୍ୟ ସମସ୍ୟା ହଉଛେ ବିସ୍ଥାପିତ ସମସ୍ୟା। ଲୋୟର ଇନ୍ଦ୍ର ତ 20 ବର୍ଷ ପୂର୍ବରୁ ଆରମ୍ଭ ହେଇଗଲା, କିନ୍ତୁ ଏବେ ତକ ତାଙ୍କର ସମସ୍ୟା ଦୂର ନେଇ ହେଇ ଅନୁରାଧା। ଗୋଟେ କଥା ଯଦି କହମା ଯେ ଏବେ ବି ହଜାର ହଜାର ବିସ୍ଥାପିତ ତାଙ୍କର ଭିଟାମାଟି ଛାଡ଼ିନି ପାରବାର, ଏଥିର ଲାଗି କି ତାଙ୍କର ଯେନ୍ ବିସ୍ଥାପିତ ଅନୁଦାନ ଅଛେ, ବିସ୍ଥାପିତ ଯେନ୍ ସହାୟତା ଅଛେ, ଏବେ ତକ ବି ଜିଲ୍ଲା ପ୍ରଶାସନ ଦେଇନି ପାରୁଛେ। ଅନୁରାଧା ଠିକ କହିଲେ ଯୁଧିଷ୍ଠିର, ଲୟର ଇନ୍ଦ୍ର ଜଳସେଚନ ପ୍ରକଳ୍ପ ଲାଗି ବିସ୍ଥାପିତ ମାନଙ୍କନୁ ତ ଭିଟାମାଟ ନେଇଗଲେ, କିନ୍ତୁ ଏବେ ତକ ତାଙ୍କୁ କିଛି ସୁବିଧା ନାଇଁ ଦେଇ ଯେମିତି କଥା ଦେଇଥିଲେ। ବହୁତ ବହୁତ ଧନ୍ୟବାଦ ଆମ ନୂଆପଡ଼ା ପ୍ରତିନିଧି ଯୁଧିଷ୍ଠିର ପଟେଲ ଆମର ସାଙ୍ଗେ ଥିଲେ ଆଉ ଅଧିକା ସୂଚନା ଦେଉଥିଲେ। ଖବର କେ ଫିର୍ମା। କାବୁଲ ନେ ଝି ଜ୍ୱାଇଁ ଆର୍ ନାତି ନାତିନ୍, ସମ୍ବଲପୁର ମାଟିନେ ମା ଝୁରୁଛେ। ଆଫଗାନିସ୍ତାନ କାବୁଲ ନେ ତାଲିବାନ ଆତଙ୍କୀ ଉତାରୁ ଦେଶ ଛାଡ଼ିକିନା ହଜାର ହଜାର ଲୋକ ପଲଉଛନ୍। ସମ୍ବଲପୁର ଝି ସକିଲା ବାନୁ କାବୁଲ ନେ ଥିବାର୍ ଲାଗି ପରିବାର ଚିନ୍ତା ଅତକା ବଢ଼ିଯାଇଛେ। ଗଲା 2 ମାସ ହେବା ମା ଝି ସାଙ୍ଗେ କଥା ହେଇନି ପାର୍ବା। ସମ୍ବଲପୁର ମତିଜିରା ଅଞ୍ଚଳର ଜୁହରା ବେଗଙ୍କ ଝି ସକିଲା ବାନୁ କାବୁଲର ଗୋଟେ ଜୁଆନ ଆତୁଲ୍ଲା ଖାନ୍କେ ସମ୍ବଲପୁରନେ ଥିବାର ବେଲ୍କେ ଭଲ ପାଇକିନା ବିହା ହେଇଥିଲେ। ବିବାହ ଉତାରୁ ଦୁଇ ସ୍ୱାମୀ ସ୍ତ୍ରୀ ଆଉ ପିଲା ଛୁଆକେ ଧରିକିନା ଆଫଗାନିସ୍ତାନ କାବୁଲକେ ଯାଇକିନା ରହିଥିଲେ। ମା ଜୁରା ବେଗମ ଝି ସକିଲା ବାନୁ ସାଙ୍ଗେ ଫୋନରେ ବହୁ ସମୟ କଥା ହେଉଥିଲେ ବି 2 ମାସ ହେବା ଝି ସାଙ୍ଗେ କଥାବାର୍ତ୍ତା ହେଇ ନେଇ ପାର୍ବାର୍। ତାଲିବାନୀ ଆତଙ୍କୀ ହମଲା ଘଟଣା ଜାଣିବା ଉତାରୁ ମା ଚିନ୍ତା ଅତକା ବଢ଼ିଯାଇଛେ। ଇ ବାବଦନେ ଝି ଜ୍ୱାଇଁ ନାତି ନାତେନ୍ କେନ୍ତା ସେନ ଥିବେ, କେନେ ରହୁଥିବେ, ସେ ମୋର ଝିକେ ଫେରେଇ ଆନ ବୋଲିକିନା ସରକାରଙ୍କୁ ଗୁହାରି କରିଛନ୍। ସମ୍ବଲପୁରର ଝି ଜ୍ୱାଇଁ ଆଫଗାନିସ୍ତାନ କାବୁଲ ନ ଅଛନ୍, ଆର୍ ଯେନ୍ଟାକେ ନେଇକି ସମ୍ବଲପୁରର ଜଣେ ମା ତାଙ୍କର ଝିକି ଯେତେବେଳେ ବିଦା କଲେ, ଇହାଦେ ସେ ଝୁଉଛନ୍ ଯେ କାଁ ହେଲା କି ଆଫଗାନିସ୍ତାନ କାବୁଲ ନ ଇହାଦେ ଯେନ୍ ପ୍ରକାର ଆତଙ୍କୀ ହମଲା ହଉଛେ, ଇଟାକେ ନେଇକିରି ବହୁତ ମନ ଦୁଃଖ କରୁଛନ୍। ଆମର୍ ସାଙ୍ଗେ ଅଛନ୍ ମୋତିଜିରା ଅଞ୍ଚଳର ଜଣେ ମା, ତାଙ୍କର ଝି ଇହାଦେ କାବୁଲ ନ ଅଛନ୍। ମ୍ୟାଡ଼ାମ ଜୀ କିଆ ବୋଲେଙ୍ଗେ, ଆପକା ବେଟି କୋ ଶାଦୀ କିଏ ଥେ କାବୁଲ କେ ଲଡ଼କେ ସାଥ? यही पर रहता था काबुल का लड़का, तो नहीं जाने को बोलता था। फिर मेरा बेटी को शादी किया, लेके चला गया, बोला 2-3 महीना में हम लोग मेरा माँ से मिलके आ जाएंगे। है हो गया, 13-14 साल हो गया, एक बार भी नहीं लेके आया। अब मेरा बेटी आना चाहती है लेकिन वो लेके नहीं आ रहा। इतना तो याद नहीं है लेकिन 13-14 साल याद है कि हाँ उन लोग नहीं आए हैं। जब भी मैं बोलती हूँ लेके आओ एक बार मिल के जाओ, तो बोलता है हाँ आऊंगा आऊंगा बोलता है। मेरा बेटी भी बोलती है आने के लिए लेकिन वो लेके नहीं आता। समझे, कब कब करते हैं क्या? ये 2 महीना हो गया ना उनका फोन आ रहा है और ना यहाँ से फोन जा रहा है।
यहाँ से भी फोन नहीं जा रहा है और वहाँ से भी नहीं, पता नहीं नेटवर्क नहीं पकड़ रहा है कि क्या क्या मालूम। आपको क्या लगता है अभी तो काबुल में हादसा हो रहा है? दो तीन दिन से देख रहे हैं ना, समाचार सुन रहे हैं ना, तो उसी में हम लोग को मालूम पड़ा कि वहाँ पर मतलब वो कब्जा कर लिया है तालिबान और सब भाग रहे हैं वहाँ से। चिंता तो होगा ना कि मेरा बेटी भी वहीं पर है, हैं कैसा करेगी क्या करेगी, वो छठो बच्चे हैं, अब तो यहाँ के बच्चे भी बच्चे बड़े हो गए हैं समझे, लेकिन कुछ पता नहीं चल रहा है कि कैसे हैं क्या है। जब फोन आने से तो पता चलेगा कि हाँ वो कैसे हैं क्या हैं बोल के। तो जो लड़का था वो काबुल का लड़का यहाँ रहता था? यही काबुल का था, यहीं पर रहता था वो, ये हम लोग नहीं जानते थे कि लेके चला जाएगा बोल के, धोखा से ले गया ना, बोला मेरा माँ का तबीयत खराब है, हम लोग 3-4 महीने में देख के वापस आ जाएंगे, ऐसा बोला है। और देख रहे थे 13-14 साल हो गया जब से फोन हम लोग आता था फोन, वो भी कितना साल के बाद फोन आया है, बहुत साल के बाद। अब लास्ट में उनके साथ बात कभी की? ये वो रही हूँ ना, ये तो अगस्त का है ना, इसके बाद कौन सा था है? जुलाई, हाँ जुलाई के बाद, हाँ ये जुलाई के बाद अगस्त, फिर उसके बाद हाँ बस उसी में बात हुआ था मेरा, 2 महीना हो रहा है बातचीत हुआ था। बोले अम्मा अच्छे से हूँ मैं, बोले एक बार तो आ जा यहाँ, हाँ माँ आऊँगी आऊँगी बोलती है। नहीं अभी क्या लगता है? गला 24 घंटा ने राइज ने 993 कोरोना पॉजिटिव, सेमानकर भितरे 133 जन उच्च 18 वर्ष नु कम अछन, क्वारंटीन नु 578 भारी थिबार बेले के लोकल कांटेक्ट केस रहिचे 415। राइज ने मोट कोरोना आक्रांत कर संख्या 997,146 के पहुंचिलान। खोर्धा जिला ने सबकनु एतका 419, कटक 95, जाजपुर 60, जगतसिंहपुर 51, मयूरभंज रु 42 जन आक्रांत भारीछन। सियाड़े जे राइज ने कम बानी कोरोना मृत्यु, फेर 65 जनकर जीवन नेछे महामारी। मृतक मानकर भितरे कटक नु 15, जगतसिंहपुर 11, केन्द्रापड़ा 9, ढेंकानाल 7, अनुगुल आर बालेश्वर नु 5, भद्रक मयूरभंज नु 3, पुरी नु 2 जनकर मृत्यु होइछे। मोट मृत्यु संख्या इटा के मिसाले 7,086 के पहुंचिलान। कोरोना के नहीं किना डीएमईटी सीबीके महांतिकर प्रतिक्रिया, राइज ने कोरोना स्थिति भल अच्छे हेले सेकेंड फेज पूरा नहीं सरबार, बहुत जन आकलन करिचन तृतीय लहर आसबा, तार सामना करवा बड़ चिंता, किंतु लोक माने कोविड नियम मानले तृतीय लहर के अटके हेबा बोली कहिचन डीएमईटी। सेंता जन्म नु 18 वर्ष तक पिलामानकु संक्रमण नु बचाबाके हेले अभिभावक शिक्षक आर शिक्षयत्री मानके टिके जगबाके पड़बा, कारण सेमाने संक्रमित हेले शिशु माने आक्रांत हेबे। शिशु मानकर पाखे सीवियरिटी कम रहुचे, हॉस्पिटलाइजेशन कम रहुचे, आईसीयू रो दरकार भी कम रहुचे, संक्रमण रो डर कम अछे किंतु नाई हुए बोली कहि नाई हुए। सेरो सर्वे रिपोर्ट कहुचे पिला माने भी संक्रमित हेउछन, तांकर शरीर भीतर के भी भूताणु जाउछे बोली कहिछन डीएमईटी सीबीके महांती। ବର୍ତ୍ତମାନ ରୋଗୀ ସଂଖ୍ୟା ଆସ୍ତେ ଆସ୍ତେ କମି ଆସୁଛି, ଆପଣମାନେ ଜାଣିଥିବେ ଯେ ଗତକାଲି ବି ଆମର ମିନିଷ୍ଟ୍ରି ଅଫ୍ ହେଲ୍ଥ ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡିଆ ସିଏ ବି କହିଛି ଯେ ବିଗତ 5 ମାସ ମଧ୍ୟରେ 17 ତାରିଖରେ ସର୍ବନିମ୍ନ ଥିଲା। ତେଣୁ ସେଇ ଦୃଷ୍ଟିରୁ ଆମେ ନିଶ୍ଚିତ ଭାବରେ କହିବା ଯେ ଆମେ ଆମର ପରିସ୍ଥିତିରେ କିଛି ପରିମାଣରେ ଉନ୍ନତି ହେଇଛି, ତା ଅର୍ଥ ନୁହେଁ ଯେ ଦ୍ୱିତୀୟ ଲହରୀଟା ସମ୍ପୂର୍ଣ୍ଣ ଭାବରେ ଚାଲିଗଲାଣି। ଦ୍ୱିତୀୟ ଲହରୀଟା ବି ଦେଶର କିଛି ରାଜ୍ୟରେ ବି ଚାଲିଛି, ଆମ ରାଜ୍ୟରେ ବି ଯଦିଓ ଚାଲିଛି, ବର୍ତ୍ତମାନ ସଂଖ୍ୟା ଆପଣ ଜାଣିଛନ୍ତି ଯେ 700-800 ଭିତରେ ପ୍ରାୟ ରହୁଛି। ତେଣୁ ସେ ଦୃଷ୍ଟିରୁ ଦେଖିବାକୁ ଗଲେ ଆମ ଟିକେ ଆଶ୍ୱସ୍ତ ହେବା, କିନ୍ତୁ ଅସ୍ୱସ୍ତିକର ଖବର ହେଲା ଯେ ସମ୍ଭାବ୍ୟ ତୃତୀୟ ଲହରୀ, ଯଦି ବହୁତ ଲୋକ ଆକଳନ କରିଛନ୍ତି ତୃତୀୟ ଲହରୀ ଆସିପାରେ, ଯଦି ବି ଆସିବ ଆମେ ତାକୁ କେମିତି ମୁକାବିଲା କରିବା। ଆମେ ତ ଭ୍ୟାକ୍ସିନେସନ୍ ପ୍ରୋଗ୍ରାମ ଆରମ୍ଭ କଲୁ, ଲୋକମାନଙ୍କୁ ସଚେତନ କରାଇଲୁ, ବିଭିନ୍ନ ହସ୍ପିଟାଲରେ ବେଡ୍ ସଂଖ୍ୟା ବଢ଼େଇଲୁ, ସବୁ କଲୁ, ସେସବୁ ଦୃଷ୍ଟିରେ ଆମେ ମାନେ ପ୍ରସ୍ତୁତ ଅଛୁ। କିନ୍ତୁ ବର୍ତ୍ତମାନ ମୁଖ୍ୟ କଥା ହେଉଛି ଲୋକମାନେ କୋଭିଡ୍ ନିୟମାବଳୀଟାକୁ ପାଳନ କରିବା। ସିଆଡ଼େ ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ନିରଞ୍ଜନ ମିଶ୍ର କହିଛନ୍ତି ସେରୋ ସର୍ଭେ ଖାଲି ଶିଶୁଙ୍କର ଲାଗି ନାହିଁ, ସେ ସବୁ ବର୍ଗ ଲୋକମାନଙ୍କୁ ସାମିଲ କରାଯିବା, ଗାଁ ଆର୍ ସହର ଲୋକମାନେ ଇନେ ସାମିଲ ହେବେ। ରାଇଜ ନେ କେତେ ଲୋକଙ୍କଠାନେ ହାର୍ଡ଼ ଇମ୍ୟୁନିଟି ହେଇଛେ ସେଟା ଜାଣିବା ଲାଗି ସେରୋ ସର୍ଭେ କରାଯିବା। ଆଗର ନ୍ୟାସନାଲ ସେରୋ ସର୍ଭେ ନେ ରାଇଜର 3 ଜିଲ୍ଲା ମିଶାଯାଇଥିଲା, ଏବେ 12 ଜିଲ୍ଲାନେ ସେରୋ ସର୍ଭେ କରାଯିବା।
पहला और सेकेंड लहर ने 0 to 10 years 3.5% पिला संक्रमित होते 10 to 18 years 8 to 8.5% पिला पॉजिटिव होते पाने बेसी गुरुतर नहीं हेबार लगे डाक्तरखाना जावा पिलांकर संख्या बहुत कम थर्ड फेज ने पाने बेसी आक्रांत हेबे बोली आकलन करागी राज्य सरकार पिलांकर संक्रमण मैपिंग करुचन 18 years तलके टीका दिया नहीं जाऊबार लगी ये प्रस्तुति चली थन जनस्वास्थ्य निर्देशक निरंजन मिश्र नहीं शुणु सेरो सर्वे केवल छुआ करना समस्त ओडिशारे एंटीबॉडी लेवल हार्ड इम्यूनिटी स्टेटस एसेस करने सेरो सर्वे जो थे सब वर्गर लोक रही है रैंडमाइजेशन कर सब वर्गर लोक रही है खाली पिला नुह पिला भी तरह रे कि सबू लोकर आवरेज आम जो नेशनल सेरो सर्वे होता है ओडिशार तीनो जिला आम बर्तमान 12 जिले में सेरो सर्वे कर बर्तमान सामग्रिक भाव ओडिशारे लोकंकर हार्ड इम्यूनिटी स्टेटस कर जानापी सर सर्वे करा नहीं ग्रामांचल अरबान सब कह रैंडमाइजेशन कराए सी रैंडम पिक करेंगे जो नहीं कर किसी अस्त आगे भी खबर देखना ए समय गोटे ब्रेक र ब्रेक उतारु स्वागत चाषी पिछा नहीं छाड़बार दुख कम वर्षा के सरकार भी तांकर दुख नहीं सुनबार संबलपुर भिन भिन जगान यादे चाषी समस्या बढ़वा के लगी सरकार चाष जमी मानके पानी जुगाबा लगे मेगा उठा जलसेचन प्रकल्प संगे क्षुद्र जलसेचन व्यवस्था करिचन हेले एबे भी से योजनार कार्यकारिता के नहीं किना प्रश्न उठुचे संबलपुर जिला ने चाषी मोडी चिंता धोखा देला मौसुमी तार संगे ठकी देला प्रशासन श्रावण मासे वर्षा बदले आकाश नु निया बरसिला जमी के हेने पार्ला जलसेचन सुखी गला धान तली फाटी गला माए एबे दुखे बसीचे चासी संबलपुर जमनकिरा ब्लॉक बामंडागढ़ भोजपुर आर फासीमाल अंचल ने यादे चासींकर समस्या बढ़वा के लागीचे सरकार चास जमी मानके पानी जुगाबार लगी मेगा उठा जलसेचन प्रकल्प संगे क्षुद्र जलसेचन व्यवस्था करिचन हेले एबे से योजनार कार्यकारिता के नहीं किना प्रश्न उठीचे इ बरस खरीफ ऋतु ने कम वर्षा लगी चास काम डेरी नहीं थी बार बेलके यहादे जमी माने फाटी किना आ कलानो इ बरस कुचिंडा ब्लॉक ने जून मासे 391.40 mm जुलाई मासे 275.60 mm अगस्त मासे 15 तारीख तक 9.10 mm वर्षा हो थी बार बेलके जमनकिरा ब्लॉक ने जून मासे 156.60 mm जुलाई मासे 249.80 mm अगस्त मास 15 तारीख तक 43.40 mm वर्षा आर बामरा ब्लॉक ने जून मासे 224.50 mm जुलाई मासे 325.60 mm अगस्त मास 15 तारीख तक 106.60 mm वर्षा हितिला जेटा दरकार ठानु बहुत कम सियाड़ी जे धान रुआ दिनु वर्षार अभाव देखा देइचे गला बरस धान बिक्री ठानु चासी समस्यार सामना करुथवार बेलके लाख लाख टंका लोन आनिकिना चास करिथिला हेले वर्षा अभाव नु धान माने बे पुआल हेबाके बसलान बनिकिना चासी माने कहिछ सबु तो जमीरा फाटी गिरे धान मरी बसलान आउ 2-4 दिन वर्षा जदि नि हेबा बोले सबु धान हेक्टर हेक्टर जमी सबु पडिया हेजबा मरी जबा सबु धान आउ मो धान चौल केनता हेबा मै एटा चिंता करसे जेन पानी सुविधा छे जेन आउ छे केनाल से केंडालटा बनाऊन 10 years हेलान बनाऊन विशु जितेबाला हेते बेलू बनाऊन जे के पानी जमी के मारबान से मारे किसी ही एकड़े अधा मार हो जाता चाष से पानी आउ आसी पारे नहीं किसी नहीं बोले हमें से सब असुविधा पड़छ सरकार सबुआड़े योजना करके दौचे पैसा कितु बामड़ागढ़ के देवानी तीन दिन लिपपैंट बसई देकर भी कैंसी गोटे लिपपैंट चलवार कि कौन सी जमी के पानी दे हेबार नहीं है ये प्रकार असुविधा हमर होउछे एले से रूम रूम जन करिछु केन हिसाब में छुटा छुटमु ई समस्या के नै किना पश्चिम ओडिसा कृषक संगठन समन्वय समिति रो आवाहक सरोज महंती कहिछन पश्चिम ओडिसा ने चास वर्षा पाइन ऊपर निर्भर करसी भिन भिन अंचल ने 1200 रु 1500 मिलीमीटर वर्षा हेउतबार बेलके जल संरक्षण रो अभाव रहिछे सरकार केनाल आर उठा जलसेचन योजना ने पाइन जुगाबान ने फेल मारिछन जार लगी पश्चिम ओडिशा चासी भिन भिन बर्षे मोडीर शिकार होउछे
ସିଆଡ଼େ ଯେ ଇତାର ବାବଦରେ ପଚରାବାନୁ ଚାଷ ଲାଗି ଯେତିକି ବର୍ଷା ଦରକାର ସେତିକି ବର୍ଷା ନାଇଁ ହେଇ, ଯଦି ଆଇବାର ଦିନେ ବର୍ଷା ନାଇଁ ହେଲେ ଇ ଅଞ୍ଚଳରେ ମରୁଡ଼ି ହେଇପାରେ ବୋଲି ଜିଲ୍ଲା କୃଷି ଅଧିକାରୀ ପୁରୁଷୋତ୍ତମ ସାହୁ କହିଛନ୍। କ୍ରମାଗତ ମରୁଡ଼ି ଯେହେତୁ ହେଉଛି ଅଞ୍ଚଳ ମାନଙ୍କରେ, ତାର ମରୁଡ଼ିର ସ୍ଥାୟୀ ପ୍ରତିକାର ଲାଗି ବିଭିନ୍ନ ସମୟରେ ଦାବି ହେଉଛି, ଆନ୍ଦୋଳନ ହେଉଛି, କିନ୍ତୁ ସରକାର ସେ ଦିଗରେ ଯେତିକି ଅନୁକ୍ରିୟାଶୀଳ ହେବାର କଥା ନାଇଁ ହେବାର। ଯଦି ପରିସ୍ଥିତି ବିକଟ ଆଡ଼କେ ଯାଏ, ନିଶ୍ଚିତ ଭାବରେ କୃଷକ ସଂଗଠନ ସ୍ୱର ଉତ୍ତୋଳନ କରିବା ଏବଂ ଚାଷୀମାନଙ୍କର ସପକ୍ଷରେ ମରୁଡ଼ିର ମୁକାବିଲା ଲାଗି କାର୍ଯ୍ୟକ୍ରମ ନେବା ଲାଗି ସରକାରଙ୍କୁ ଚାପଗ୍ରସ୍ତ କରିବା। ଆଉ ଆମେ ଆଶା କରୁଛୁ ଯଦି ଆଗାମୀ ଗୋଟେ ସପ୍ତାହ ଭିତରେ ଯଦି ବର୍ଷା ହୁଏ ତାହେଲେ ସବୁ ଏରିଆ କଭର୍ ଅପ୍ ହୋଇଯିବ। ଯଦି ବର୍ଷା ନହେଲା ତେବେ ଆମେ ସେଟାକୁ ଭାବିବା ଯେ ଆମର ଦୁର୍ଭାଗ୍ୟ ବା ଆମେ ଟିକେ ପଛେଇ ଯିବା। ଚାଷୀଙ୍କର ପିଛା ନାଇଁ ଛାଡ଼ବାର ଦୁଃଖ, କମ୍ ବର୍ଷାକେ ସରକାର ବି ତାଙ୍କର ଦୁଃଖ ନାଇଁ ଶୁଣବାର, ତ କିଏ ତାଙ୍କର ଦୁଃଖ ଶୁଣବା। କୁଚିଣ୍ଡାନୁ ସୌମ୍ୟରଞ୍ଜନ ଧଳଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ସୁବର୍ଣ୍ଣପୁର ଜିଲ୍ଲାରେ ଫେଲ୍ ମାରିଛେ ବନୀକରଣ। ସବୁ ବରଷ ବନ ମହୋତ୍ସବ ନାଁରେ କୋଟି କୋଟି ଟଙ୍କା ଖର୍ଚ୍ଚା ହେଉଛେ। ଜଙ୍ଗଲ ଭିତରେ କେନ୍ତା ଗଛ ବଢ଼ବା, କେନ୍ତା ଜଙ୍ଗଲ ବଢ଼ବା ସେ ନେଇକିନା ସବୁଥର ଗଛ ଲଗା ହେଉଛେ, କିନ୍ତୁ ଅସଲିରେ ବଢ଼ବା ନେଇ ଜଙ୍ଗଲ, କାରଣ ଖାଲି କାଗଜପତ୍ର ନେଇ ଚାଲିଛେ ଯୋଜନା ଆର ହଡ଼ପ ହେଉଛେ ସରକାରୀ ପଇସା। ଇ ନେଇକି ଅଭିଯୋଗ ଆଣିଲେ ଲୋକଙ୍କର ଉପରେ ଦୋଷ ଲଦି ଦେଉଛନ୍ ବିଭାଗର ମୁଖିଆ। ତ ବନୀକରଣକେ ନେଇକିନା ସୁବର୍ଣ୍ଣପୁର ଜିଲ୍ଲାନୁ ଦେଖମା ଅର୍ଗସ୍ର ଇ ରିପୋର୍ଟ। ସବୁ ବରଷ ଜୁଲାଇ ମାସ ହେଲେ ମନାଯାଏସି ବନ ମହୋତ୍ସବ, ନୂଆ ଜଙ୍ଗଲ ବନାବା ଲାଗି ଲଗାଯାଏସି ଗଛ। ହେଲେ ଇଟାର ସଫଳତାକେ ନେଇକିନା ଏବେ ପ୍ରଶ୍ନ ଉଠୁଛେ, କାରଣ ଭିନ୍ ଭିନ୍ କେନ୍ଦ୍ରୀୟ ଆର୍ ରାୟତ ଯୋଜନାରେ ବହୁତ ପଇସା ଖର୍ଚ୍ଚା ହେଉଥିଲେ ବିଲ୍ ଜିଲ୍ଲାରେ ବଢ଼ବା ନେଇ ଜଙ୍ଗଲ। ଆମେ କହୁଛୁ ସୁବର୍ଣ୍ଣପୁର ଜିଲ୍ଲା ବନ ବିଭାଗର କଥା, ଇନେ ଖାଲି କାଗଜପତ୍ର ନେ ଗଛ ଲାଗିଥିବାର ବେଳକେ କୋଟି କୋଟି ଟଙ୍କାର ହଡ଼ପ ହେଉଥିବାର ଅଭିଯୋଗ ହେଇଛେ। ବିଭାଗୀୟ ମୁଖିଆ ନିଜେ ଏହି ଦୁର୍ନୀତିରେ ସାମିଲ ଥିବାର ଅଭିଯୋଗ କରିଛନ୍ ସେନର ଲୋକମାନେ। ଖାଲି ସେତ୍କି ନାଇଁ, ସେ ଜଙ୍ଗଲ ଭିତରେ ଜଙ୍ଗଲି ଗଛ ଜାଗାନେ ଲଗାଯାଉଛେ ସୌକିନ ଗଛ, ଯାହାର ଲାଗି ଅଧା ଦିନେ ଗଛମାନେ ମରିଯାଉଥିବାର ଅଭିଯୋଗ ହେଇଛେ। ସିଆଡ଼େ ଯେ ଜିଲ୍ଲାନେ କେବେ ଜଙ୍ଗଲ ବଢ଼ବା ବୋଲି ପ୍ରଶ୍ନ କରିଛନ୍ ପରିବେଶ ପ୍ରେମୀ। ଜଙ୍ଗଲ ମାନଙ୍କୁ ସରକାର ପଇସା ଦଉଛେ ସେନା ବନୀକରଣ ଲାଗି, କିନ୍ତୁ ବନୀକରଣ ହେବାର ନାଁରେ ପଇସାଟାକେ ଖାଲି କାଗଜପତ୍ର ହରିଲୁଡ଼ ହେଉଛେ, ବନୀକରଣ କିଛି ନା ହେବାର। ଏ ଏନ୍ଆର୍ ପ୍ରୋଜେକ୍ଟ ନାଁରେ ଲକ୍ଷ ଲକ୍ଷ ଟଙ୍କା କୋଟି କୋଟି ଟଙ୍କା ଦେଉଛେ, କୌଣସି ଜାଗାରେ ଦେଖାଇ ଦିଆଯାଉଛି ଅମକା ଜାଗାରେ ପ୍ଲାଣ୍ଟେସନ ହେଲା, କିନ୍ତୁ ରେକର୍ଡ଼ରେ ଫିଜିକାଲି ଦେଖି ଯାଇଗଲେ ସେ କୌଣସି ଜାଗାରେ ପ୍ଲାଣ୍ଟେସନ ନାହିଁ, ରେକର୍ଡ଼ରେ କିନ୍ତୁ ପ୍ଲାଣ୍ଟେସନ ହେଉଛି। ଏଇ ହିସାବରେ ଯେନ୍ ହିସାବରେ ଖର୍ଚ୍ଚା ହେଉଛେ ସରକାରର କୋଟି କୋଟି ଟଙ୍କା ଦେଉଛି, ସେ ହିସାବରେ ଜଙ୍ଗଲ ବିଭାଗର ଯେତିକି ଜଙ୍ଗଲ ବଢ଼ବା କଥା ଟୋଟାଲ ନାଇଁ ବଢ଼ିପାର, ବର୍ତ୍ତମାନ ଧୀରେ ଧୀରେ ଘଟବାକେ ଯାଉଛେ। ଆଉ ଯେନ୍ଟା ଜଙ୍ଗଲୀ ଗଛ ଯେନ୍ଟା ତାମାନେ ଜଙ୍ଗଲରେ ରହିଲେ ସେଟା ଭଲସେ ବଢ଼ିପାରବା, ସେ ଗଛଗୁଡ଼ାକ ଯେହେତୁ ନାଇଁ ରହିବାକେ, ସେ ଅଲଗା ଅଲଗା ଯେନ୍ ଗଛ ରହୁଛନ୍ ସେଟା ତାମାନେ ସେନେ ବଢ଼ି ନାଇଁ ପାର୍ବାର୍ ଆଉ ମରିଯାଉଛେ। ଆଉ ଯଦି ଦେଖ୍ମା ବଲେ ଆମର୍ ସୁବର୍ଣ୍ଣପୁର ଜିଲ୍ଲାରେ ଜଙ୍ଗଲର ଯେନ୍ ହାର ରହିବାର କଥା, ଯେନ୍ ପରସେଣ୍ଟେଜ୍ ରହିବାର କଥା, ସେଟା ବହୁତ କମ୍ ଅଛେ ଯଦି ଜାତୀୟ ହାର ଦେଖିଲେ। ନଦୀ ପାହାଡ଼ରେ ଭରପୁର ଥିବା ଏଇ ସୁବର୍ଣ୍ଣପୁର ଜିଲ୍ଲାରେ 427.75 ବର୍ଗ କିଲୋମିଟର ସଂରକ୍ଷିତ ଜଙ୍ଗଲ ରହିଛେ। ଏଇ ଜଙ୍ଗଲକେ ସୁରକ୍ଷା ଦେବାର ଲାଗି ଗଲା 3 ବରଷ ହେଲା 2018-19 ମସିହାରେ ମହାନଦୀ ମିଶନରେ 97,10,000, କାମ୍ଫା ଯୋଜନାରେ 2,20,00,000 ଟଙ୍କା ଖର୍ଚ୍ଚା କରାଯାଇଥିବାର ସରକାରୀ ତଥ୍ୟନୁ ଜଣାପଡ଼ିଛେ। ସେନ୍ତା 2019-20 ପ୍ରାୟ 86,00,000 ଟଙ୍କା ବନୀକରଣ ନାଁରେ ଖର୍ଚ୍ଚା ହେଇଛେ। ଇ ବରଷ 500 ହେକ୍ଟର ଜଙ୍ଗଲରେ ବୃକ୍ଷରୋପଣ କରାଯିବାର ଯୋଜନା ବିଲ୍ ରହିଛେ। ଖାଲି କାଗଜ କଲମରେ ଟଙ୍କା ଖର୍ଚ୍ଚା କରିକିନା ଫଳକ ଲଗେଇକିନା ବିଭାଗୀୟ ଅଧିକାରୀ କୋଟି କୋଟି ଟଙ୍କା ହଡ଼ପ କରିଥିବାର ଅଭିଯୋଗ କରିଛନ୍ ବୁଦ୍ଧିଜୀବୀ। ସିଆଡ଼େ ଯେ ଲୋକମାନଙ୍କୁ ଦୋଷ ଦେଇକିନା ନିଜେ ବଞ୍ଚିଯିବାକେ ଚେଷ୍ଟା କରିଛନ୍ ବିଭାଗୀୟ ମୁଖିଆ। ଅନେକ ସମୟରେ ଆମେ 8 ତଥ୍ୟ ମାଗି ଦେଖିଛୁ ମହାନଦୀ ମିଶନରେ, ଗ୍ରୀନ ମହାନଦୀ ମିଶନରେ ଏମାନେ ଲକ୍ଷ ଲକ୍ଷ ଟଙ୍କାର ଗଛ ଲଗେଇବାର କାଗଜପତ୍ର କରିକିରି ବିଲ୍ କରିକିରି ଟଙ୍କା ଖାଇଯାଇଛନ୍ତି, କିନ୍ତୁ ସେତିକି ଗଛ ଆଜି ମହାନଦୀ ହିଡ଼ମାନଙ୍କରେ ନାହିଁ। କହିବାର ତାତ୍ପର୍ଯ୍ୟ ହେଲା, ଯଦି 2 ବର୍ଷ ତଳେ ଏଠାରେ 17-18% ଯଦି ଥିଲା, ତାହେଲେ ଯେତିକି ଟଙ୍କାର ଗଛ ଲଗେଇଛନ୍ତି ଆଜି ଏମାନେ 23-24% ହେବା କଥା। ଆମେ ପ୍ରତ୍ୟେକ ଜାଗାରେ ବନ ସଂରକ୍ଷଣ ସମିତି ଗଠନ କରିଛୁ, ଯେଉଁ ବନ ସଂରକ୍ଷଣ ସମିତି ଗଠନ କରିଛୁ ସେମାନଙ୍କର ଉତ୍ତରଦାୟିତ୍ୱ, ସେମାନେ କାମ କରନ୍ତି ଉତ୍ତରଦାୟିତ୍ୱ, ତାର ମଧ୍ୟ ରକ୍ଷଣାବେକ୍ଷଣ, କାରଣ ସେଠିକା ଯେଉଁ ଜଗୁଆଳି ସେଇଠିକା ସେଇ ଗାଁ ଲୋକ, ବଡ଼ ଦୁର୍ଭାଗ୍ୟ ଦୁଃଖର ସହିତ କହିବି, ସେଇମାନେ ହିଁ ନିଆଁ ଲଗେଇ ଦେଇଥାନ୍ତି,
କାରଣ ସେଠିକି ନିଆଁ ଲଗାଇବା ପାଇଁ କୌଣସି ଦୂରଦୂରାନ୍ତର ଲୋକ ଆସନ୍ତି ନାହିଁ। ଉଦ୍ଦେଶ୍ୟ ତାଙ୍କର ଯାହା ବି ହେଉ, ଯଦି ଆମେ ନିଜେ ସଚେତନ ହେବା, ଜନସାଧାରଣ ସ୍ଥାନୀୟ ଜନସାଧାରଣ ସଚେତନ ହେବା, ଆଖିରିକି ଆମେ ସମସ୍ତେ ହିଁ ଦୁଃଖ ଭୋଗିବା। କାଗଜ କଲମରେ ଯୋଜନା ଚାଲିଥିବାର ବେଳେ ହଡ଼ପ ହେଉଛେ ସରକାରୀ ପଇସା। ଇ ସବୁ ଛାନବିନ କରିକିନା ସରକାର କେବେ କଡ଼ା ପଦକ୍ଷେପ ନେବେ ଦେଖବାକେ ବାକି ରହିଲା। ଜଙ୍ଗଲ ସୃଷ୍ଟି କରିବାରେ ଫେଲ୍ ମାରିଛେ ସୋନପୁର ବନ ବିଭାଗ। କାଗଜ ପତ୍ରରେ ଗଜ ଲଗାଇକିରି କୋଟି କୋଟି ଟଙ୍କା ହଡ଼ପ କରୁଥିବା ବେଳେ ଆଜି ବି ଜଙ୍ଗଲ ମାନେ ପଦା ହେଇଯାଉଛେ। ଇତାକେ ନେଇକିରି ସରକାର ଦୃଷ୍ଟି ଦେବାର ଜରୁରୀ ହୋଇ ପଡ଼ିଛେ। ସୋନପୁରନୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ନିରଞ୍ଜନଙ୍କ ସାଙ୍ଗେ ସତ୍ୟବ୍ରତ ପ୍ରଧାନ, ଅର୍ଗସ ନ୍ୟୁଜ। ସୁବର୍ଣ୍ଣପୁର ଜିଲ୍ଲା ଖୋଲିଆପାଲିଠାରେ ରହିଛେ ସନ୍ତକବି ଭୀମ ଭୋଇଙ୍କର ସିଦ୍ଧିଆର ସମାଧିପୀଠ। ଯେନ୍ ଆଶ୍ରମରେ ରହିକିନା ସନ୍ତକବି ବହୁଟେ କାବ୍ୟ କବିତା ଲେଖିଯାଇଛନ୍। ବର୍ଷକେ ଥରେ ଖୋଲା ରହୁଥିବାର ଏ ଶୂନ୍ୟ ମନ୍ଦିରକେ ଦେଖ୍ବା ସାଙ୍ଗେ ସାରସ୍ୱତ ଓଡ଼ିଆ ସାହିତ୍ୟ ସମାରୋହନେ ସାମିଲ ହେବାକେ ବହୁଟେ ମହିମାପ୍ରେମୀ ଆସୁଛନ୍ ଏ ସନ୍ତପୀଠକେ। ଦେଖୁ ଦେଖୁ କେବା ସବୁ ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ସନ୍ଥ କବି ଭୀମ ଭୋଇଙ୍କର ପଙ୍କ୍ତି ଆଜ ବି ମନ ଲୁଭାସି ଦେଶ ବିଦେଶରେ ଥିବା ବହୁତେ ଗବେଷକ ଆର୍ ସାହିତ୍ୟ ପ୍ରେମୀମାନଙ୍କେ। ସୁବର୍ଣ୍ଣପୁର ଜିଲ୍ଲା ଖଲିଆପାଲିଠାରେ ଥିବା ସନ୍ଥ କବି ଭୀମ ଭୋଇଙ୍କର ସମାଧିପୀଠ ଏବେ ପାଲଟି ଯାଇଛେ ପୁଣ୍ୟଭୂମି। ମାଘ ଚତୁର୍ଦ୍ଦଶୀ ଆର୍ ପୁନେଇ ତିଥି ନେ ବର୍ଷକେ ଥରେ ଖୋଲା ରହୁଥିବା ଶୂନ୍ୟ ମନ୍ଦିର ଦର୍ଶନ କରିବା ସାଙ୍ଗେ ଭୀମ ଭୋଇଙ୍କର ଜୀବନ ଦର୍ଶନ ଜାଣିବା ଲାଗି କେତେ ଦୂର ଆସିଥିସନ୍ ପର୍ଯ୍ୟଟକ ଆର୍ ସାହିତ୍ୟ ପ୍ରେମୀ। ସାଧୁ ସନ୍ଥ ଭକ୍ତବୃନ୍ଦ ଅଛନ୍ତି, ମଧ୍ୟ ବାହାର ଦେଶରୁ ମଧ୍ୟ ଆସନ୍ତି, ସବୁ ଆସିକରି ସମସ୍ତେ ଏଠି ଦର୍ଶନ କରନ୍ତି ବହୁ ସଂଖ୍ୟାରେ। ତାଙ୍କର ପ୍ରତ୍ୟେକ ପୂର୍ଣ୍ଣିମା ଦିନ ତାଙ୍କର ମନ୍ଦିର ଖୋଲା ହୁଏ, ତାର ମଧ୍ୟରେ ପ୍ରତିଦିନ କାର୍ଯ୍ୟକ୍ରମ ତ ତାଙ୍କର ପାଦୁକା ପୂଜା ହେଉଛି, ତାର ମଧ୍ୟରେ ବାର୍ଷିକ ମେଳା ମାଘ ପୂର୍ଣ୍ଣିମା ହୁଏ। ସାଧୁ ସନ୍ଥ ଭକ୍ତବୃନ୍ଦ ବହୁ ସଂଖ୍ୟାରେ ଆସିକରି ତାଙ୍କର ମେଳାରେ ଯୋଗ ଦିଅନ୍ତି। 1877 ଯେତେବେଳେ ଭୀମ ଭୋଇ ଏ ଜାଗାକୁ ଆସିଲେ ସେଦିନ ତାଙ୍କର ସାଧନା ସିଦ୍ଧି ସମାଧିପୀଠ ବଡ଼ ମନ୍ଦିରରେ ଅଛି, ପାଦୁକା ମନ୍ଦିରରେ ତାଙ୍କର ସାମ୍ନାରେ ପାଦୁକା ମନ୍ଦିର ସେବା ଶାସନ କରାହେଉଛେ। ବହୁତ ଦୂର ଦୂରାନ୍ତରୁ ଭକ୍ତମାନେ ଆସନ୍। ଭୀମ ଭୋଇଙ୍କର ସମାଧିପୀଠନେ ତାଙ୍କର ବଞ୍ଚିଲା ବେଳୁ ସବୁ ବରଷ ମାଘ ମେଳା ଉତ୍ସବ ମନାଯାଉଛେ। କବିଙ୍କ ସାହିତ୍ୟ ଦର୍ଶନର ଆଲୋଚନା କରାଯାଉଥିବାର ବେଳେ ସାଧୁ ସନ୍ନ୍ୟାସୀମାନେ ସବୁବେଳେ ଏଇ ସନ୍ଥପୀଠନେ ଭଜନ କୀର୍ତ୍ତନ କରୁଥିସନ୍। ସନ୍ଥ କବିଙ୍କ ସିଦ୍ଧି ସାଧନା ଆର୍ ସମାଧି ପୀଠନେ ସାରସ୍ୱତ ସମାରୋହରେ ମହିମା ଭକ୍ତ ଭୀମ ଭୋଇଙ୍କୁ ଭଲ ପାଉଥିବାର ପ୍ରେମୀମାନେ ଆର୍ ଭୀମ ଭୋଇଙ୍କ ଜୀବନ ଦର୍ଶନ ଉପରେ ଚର୍ଚ୍ଚା ହେସି। ବିଶ୍ୱ ପୁରୁଷ ସନ୍ଥ କବି ଭୀମ ଭୋଇ ବିଶ୍ୱ ସନ୍ଥ ସାହିତ୍ୟ ଧାରାର ଏକ ପ୍ରମୁଖ କବି, ଅନେକ ଭାବରେ ଆଲୋଚିତ ଜଣେ କବି। ସେ ସମଗ୍ର ବିଶ୍ୱରେ ମାନବ ଜୀବନ ଏବଂ ସମାଜ ପରିପ୍ରେକ୍ଷୀରେ ଯେଉଁ ଗୁରୁତ୍ୱପୂର୍ଣ୍ଣ ତାଙ୍କର ଚିନ୍ତାଧାରା ଉପସ୍ଥାପନ କରିଛନ୍ତି ସାହିତ୍ୟ ମାଧ୍ୟମରେ, ସେଇଟା ଗୋଟେ ବିସ୍ମୟ। ଆଜି ବି ସନ୍ତ କବି ଭୀମ ଭୋଇଙ୍କର ଅମର ଲେଖାର ବହୁତେ ପଙ୍କ୍ତି ମନୁଷ୍ୟ ଜାତିକେ ବହୁତେ ବାର୍ତ୍ତା ଦେଉଛେ। ଇଥିର୍ ଲାଗି ବର୍ଷର ସବୁ ସମୟାନେ ଶୂନ୍ୟପ୍ରମ ଅଲେଖ ମହିମାଙ୍କର ଆଶୀର୍ବାଦ ପାଇବାକେ ହଜାର ହଜାର ଭକତ ଆସିଥିସନ୍ ଏ ସମାଧିପୀଠକେ। ସୁବର୍ଣ୍ଣପୁରନୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ନିରଞ୍ଜନ ଭୋଇଙ୍କ ସାଙ୍ଗେ ସତ୍ୟବ୍ରତ ପ୍ରଧାନଙ୍କ ରିପୋର୍ଟ, ଅର୍ଗସ ନ୍ୟୁଜ। ନୂଆଖାଇ ଏକ୍ସପ୍ରେସ୍କେ ଇନ ରଖମା, ରହୁଛେ, ଜୁହାର।